ກາບສະບາຍດີຊາວລາວເຊື້ອສາຍດາວທຸກເຂດທຸກຄົນອີກແລ້ວເນາະ, ຍິນດີຕ້ອນຮັບເຂົ້າສູ່ຊ່ອງເຊນບ້ານແດງຄືເກົ່າເນາະ. ໂອເຄ ຄລິບນີ້ເຮົາຈະພາມາຣີວິວສຽງທໍ່ສາມສຳນັກເນາະ ຕາມຄຳຂໍ ເອີຍ ຕາມທີ່ເຮົາສັນຍາໄວ້ຕໍ່ຈາກຄລິບຣີວິວທໍ່ລັ່ນເນາະ. ເຮົາກໍຊິມາຣີວິວສຽງທໍ່ສາມສຳນັກ ກໍຄືທໍ່ເຈມ ທໍ່ອ້ອມ ທໍ່ລັ່ນເນາະ ວ່າສຽງສາມສຳນັກນີ້ໂຕໃດຊິແຊບດາກກວ່າກັນ. ໂອເຄ ໂອເຄ ໃບແລກ ທໍ່ເຈມ ເຈມປ້າຍແດງ. ອັນນີ້ເຈມປ້າຍແດງເນາະ ນີ້. ອັນນີ້ທໍ່ອ້ອມເຣຊິງ ເຈມເຣຊິງ ອ້ອມເຣຊິງເນາະ. ອັນນີ້ລັ່ນ ໂຕນີ້ລັ່ນເນາະ ໂຕນີ້ ສຽງທໍ່ລັ່ນ. ເຮົາຊິມາຣີວິວສຽງທໍ່ສາມສຳນັກນີ້ແຫຼະວ່າ ທໍ່ໃບໃດຊິສຽງຊິແຊບຫູກວ່າກັນເນາະ. ເຮົາເບິ່ງຈາກທໍ່ກໍ ມັນກໍຄືດຽວເນາະ ທໍ່ເນາະ ກໍຄືດຽວປົກກະຕິເດ້ ມັນກໍບໍ່ແຕກຕ່າງດຽວ ມັນກໍຄືດຽວເບິດເນາະ. ບໍ່ຮູ້ວ່າສຽງຊິຄືດຽວຫຼືບໍ່ເນາະ ສຽງມັນຊິຄືດຽວຫຼືບໍ່ ເຮົາກໍບໍ່ຮູ້ເນາະນີ້. ນີ້ເນາະ ຄໍ 28 ມິນຄືກັນເບິດເນາະ ນີ້ ຮອຍເຊື່ອມຮອຍຫຍັງກໍຄືດຽວເບິດ. ໂອເຄ ມາ ເພື່ອເປັນການເສຍເວລາ ຣີວິວເລີຍ. ດຽວເຮົາຊິເລີ່ມຈາກທໍ່ລັ່ນກ່ອນເນາະ ຊິຣີວິວສຽງທໍ່ລັ່ນກ່ອນ ແລ້ວຈັ່ງຣີວິວສຽງທໍ່ເຈມ ແລ້ວຈັ່ງທໍ່ອ້ອມນຳຫຼັງເນາະ. ຫຼັງນີ້ກ່ອນ ໄອ້ທໍ່ລັ່ນເນາະ ເບິ່ງໃກ້ໆເນາະ ລັ່ນ ໄອ້ທໍ່ລັ່ນເດີ. ເຮົາຊິຣີວິວສຽງທໍ່ລັ່ນກ່ອນເນາະ ວ່າ ຣີວິວສຽງທໍ່ລັ່ນກ່ອນເນາະ ວ່າສຽງທໍ່ລັ່ນຊິແຊບຫູສ່ຳໃດ. ມາ ເດີ ສະຕາດຟັງສຽງດູດເບົາກ່ອນ. ແນ່ ມັນຄືໜັງມັນຈະກ້ອງ ນີ້ ດູດເບົາ ດູດເບົາ. ອັນນີ້ສຽງດູດເບົາເນາະ ສຽງປະມານນີ້ເນາະ. ດຽວເຮົາຊິຣີວິວຈັກເຄິ່ງລອບກ່ອນເນາະ ມາເຄິ່ງລອບເດີ. ເຮົາຊິຣີວິວເຄິ່ງລອບກ່ອນເນາະ ສຽງເຄິ່ງລອບ ວ່າສຽງເຄິ່ງລອບມັນຊິດັງແບບໃດເນາະ. ອັນນີ້ຄືເຄິ່ງລອບເດີ ເອົາໄປເນາະ ເອົາ ເຮັດເບິດເລີຍ ເຮັດກັນ ເຮັດກັນເນາະ. ເຫັນບໍ່ນີ້ ຊິຣີວິວສຽງເຄິ່ງລອບເນາະ ເດີ ເຄິ່ງລອບເດີ. ເດີ ເຄິ່ງລອບ. ບາດນີ້ເຮົາຊິລອງເບິ່ງ ຕັດເບິ່ງເນາະ ວ່າສຽງຊິແບບລອບສູງສຸດ ສຽງມັນຊິດັງສ່ຳໃດເນາະ. ມາໃກ້ໆ. ປະມານນີ້ເນາະ ສຽງທໍ່ລັ່ນເນາະ. ມາ ດຽວເຮົາມາຣີວິວສຽງທໍ່ເຈມຕໍ່ບາດນີ້. ດຽວຈະເລີ່ມຈາກສຽງທໍ່ເຈມບາດນີ້ເນາະ. ທໍ່ເຈມຊິແຊບຫູສ່ຳໃດ. ອັນນີ້ສຽງແບບ ໂອ້ ສຽງລັ່ນໆເນາະ ແບບອາໜາ ອາໜາ ແບບນີ້ແຫຼະນະ ສຽງແບບລັ່ນໆເລີຍ. ເວລາພ້ອມມັນສຽງເລົ້າໃຈເນາະ ທໍ່ລັ່ນເນາະ. ເອີຍ ຮ້ອນ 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 ອຸ້ຍ ຮ້ອນ. ມາ ທໍ່ເຈມກ່ອນເນາະ ສຽງທໍ່ລັ່ນມັນຊິເລົ້າໃຈ. ອັນນີ້ສຽງໂຕນີ້ຊິສ່ຳໃດມາ ຂໍບໍ່ຍຶດນັອດເນາະ ສະຕາດເລີຍ. ແລ້ວກໍໃສ່ທາງຫຼັງເນາະ ຟັງສຽງດູດເບົາ. ອັນນີ້ສຽງດູດເບົາເນາະ ນີ້ເນາະ ນີ້ດູດເບົາ. ດຽວເຮົາຊິລອງເບິ່ງຈັກເຄິ່ງລອບ ລອງເບິ່ງຈັກເຄິ່ງລອບເນາະ. Very good ສຽງແຊບຫູ ເອົາເບິ່ງໄກໆເນາະ. ອັນນີ້ທໍ່ເຈມເດີ ໂຕນີ້ທໍ່ເຈມ ທໍ່ເຈມ. Very good ສຽງແຊບຫູ. ມາ ດຽວຕໍ່ໄປທໍ່ອ້ອມເລີຍ. ໂອ້ຍ ຕໍ່ໄປທໍ່ອ້ອມເຣຊິງເນາະ ທໍ່ອ້ອມ. ສຽງເດີນເບົາ ເບິ່ງໄກເນາະ ເນາະ ເດີນເບົາເນາະ ສ່ຳນີ້ເນາະ. ມາ ດຽວເຮົາເບິ່ງຕັດຈັກເຄິ່ງລອບແບບເກົ່າເນາະ ເຄິ່ງລອບ. ດຽວເບິ່ງຕັດລອບສູງສຸດເບິ່ງເນາະ ສຽງແຊບຫູສ່ຳໃດ. Very good ຂີ້ຫູໄຫຼ. ໂອ້ຍ ແສບຫູມາກທ່ານຜູ້ຊົມ. ໂອເຄເນາະ ສຽງທໍ່ກໍຊິປະມານນີ້ເນາະ ນີ້ກໍໂອເຄເລີຍ ສຸດຍອດ. ໂອເຄເນາະ ສຽງທໍ່ກໍຊິປະມານນີ້ເນາະ ນີ້ ອັນນີ້ຄືທໍ່ອ້ອມເນາະ. ມາເບິ່ງຊິດີ ອັນນີ້ຄືທໍ່ອ້ອມເນາະ ໂຕນີ້ ໃບສຸດທ້າຍແມ່ນໃບທໍ່ອ້ອມເນາະ ນີ້ ອ້ອມເຣຊິງເນາະ. ສຽງແບບ ສຽງໂຕນີ້ຊິແບບວ່າແບບ ສຽງແບບໃດວະ ເຈັບໆໜ້ອຍໜຶ່ງເນາະ ແບບອອກແສດໆຫູເນາະ ໂຕນີ້ເນາະ ແບບອອກແສດໆຫູ ແບບວ່າຂີ້ຫູສັ່ນຫັ້ນນະ ປະມານນີ້ ໂຕນີ້ ອອກແບບສະໄຕຂີ້ຫູສັ່ນເນາະ. ນີ້ ໃບນີ້ຂີ້ຫູສັ່ນນິດໆໜ້ອຍໆ ປະມານນີ້ ທໍ່ອ້ອມເນາະ. ສ່ວນໃບນີ້ທໍ່ເຈມ ທໍ່ເຈມນີ້ສຽງຊິອອກແບບ ສຽງແບບໃດວະ ແບບວ່າ ແບບຄ້າຍໆທໍ່ລັ່ນບໍ່ວະ ຫຼືວ່າຄືດຽວ? ສຽງຄ້າຍໆທໍ່ລັ່ນເນາະ ສຽງແບບຄ້າຍໆດຽວ ສຽງຄ້າຍໆດຽວຫັ້ນແຫຼະ. ໂຕນີ້ຊິອອກແຊດໆໜ້ອຍໜຶ່ງ ໂຕນີ້ຊິ ອັນນີ້ກໍຄ້າຍໆດຽວ ສອງທໍ່ນີ້ເນາະ ສຽງຄ້າຍໆເລີຍເນາະ. ໜ້າຈະເປັນໃສ່ແປັບເນາະ ແປັບຄືດຽວຂ້ອຍວ່າ. ອັນນີ້ເປັນຕະແກງທີ່ພວກຂ້ອຍກໍບໍ່ຮູ້ຄືກັນເນາະ ອັນນີ້ຜິດພາດປະການໃດກໍຂໍໂທດຂໍອະໄພນຳເນາະ. ອັນນີ້ຊິອອກແສບຫູໜ້ອຍໜຶ່ງເນາະ ສອງອັນນີ້ ແບບແສບຫູ ແບບເວລາເຮົາໂຈະຄັນເລັ່ງ ແບບເຮົາບິດເນາະ ແໜ້ນໆໆ ເວລາຜ່ອນມັນຊິອ່ານ ອ່ານ ແບບສຽງມັນຊິແບບ ເຂົາເອີ້ນຫຍັງວະ ລັ່ນໆ ແປັບລັ່ນໂຕນີ້ ໜ້າຈະເປັນແປັບລັ່ນເນາະ ໂຕນີ້ເນາະ ລັ່ນເຣຊິງໂຕນີ້ເນາະ ເປັນແປັບລັ່ນເນາະ ສອງໃບນີ້ແປັບລັ່ນຄືດຽວ ທໍ່ມັນກໍຄືດຽວເລີຍເນາະ ບໍ່ແມ່ນ ແຕ່ວ່າປາຍໂຕລັ່ນ ປາຍແດງຊິຍາວກວ່າເນາະ ນີ້ປາຍທໍ່ຊິຍາວກວ່າ ໂຕນີ້ຊິສັ້ນໜ້ອຍໜຶ່ງ ໂຕນີ້ກໍຊິຍາວ ປາຍໂຕນີ້ກັບໂຕນີ້ສ່ຳດຽວເນາະ ສ່ຳກັນ ສ່ຳກັນ ສອງໃບນີ້ ເຈມກັບອ້ອມໃບ ປາຍສ່ຳກັນເນາະ ແຕ່ວ່າທໍ່ລັ່ນຊິຍາວກວ່າເນາະ ນີ້ຍາວໜ້ອຍໜຶ່ງ. ສຽງໂຕນີ້ຊິ ເວລາຜ່ອນມັນຊິແບບ ຜ່ອນມັນຊິອັນນ່າ ອັນນ່າ ແບບລັ່ນໆຫັ້ນນະ ເປັນແປັບ ນີ້ເນາະ ລັ່ນເຣຊິງ ເອີຍ ຮ້ອນຊິບຫາຍ. ອັນນີ້ເປັນງານດິບເນາະ ໂຕນີ້ ນີ້ເນາະ ທໍ່ສາມສຳນັກນີ້ແຫຼະ ມາຣີວິວໃຫ້ຕາມຄຳຂໍເນາະ ເອີຍ ຕາມຄຳຂໍຫຍັງ ຕາມທີ່ເຮົາພູດ ເອີຍ ຕາມທີ່ເຮົາເວົ້າໄວ້ຈາກຄລິບທີ່ເຮົາຣີວິວທໍ່ລັ່ນນັ້ນແຫຼະ ຕາມຄລິບນັ້ນເລີຍເນາະ. ສຽງມັນກໍຊິເລົ້າໆໃຈໜ້ອຍໜຶ່ງ ປະມານນີ້ເນາະ ສຽງທໍ່ລົດກໍເລີຍ ໂອເຄ ປະມານນີ້ ໂອເຄເນາະ. ທ້າຍຄລິບນີ້ກໍບໍ່ມີຫຍັງຫຼາຍເນາະ ຄລິບນີ້ເຮົາກໍມາຣີວິວສຽງທໍ່ໃຫ້ເບິ່ງສາມສຳນັກເນາະ ທໍ່ລັ່ນ ທໍ່ເຈມ ທໍ່ອ້ອມເນາະ ສາມສຳນັກນີ້ເນາະ ສຽງມັນຊິເປັນແນວໃດກໍຕາມຄລິບເລີຍເນາະ ສຽງກໍເລີຍ ໄປວິໄຈເອົາເອງເນາະ ວ່າສຽງເປັນຈັ່ງໃດເນາະ. ສຳລັບຂ້ອຍກໍ ຂ້ອຍຊິບໍ່ຂໍອອກຄຳເຫັນໃດໆທັງສິ້ນເນາະ ໃຫ້ທ່ານຜູ້ຊົມເບິ່ງເອົາເອງເນາະ ວ່າສຽງເປັນຈັ່ງໃດ ໂອເຄ. ແຕ່ສຳລັບທີ່ຂ້ອຍໃຊ້ມາເນາະ ມີທໍ່ເຈມ ທໍ່ອ້ອມນີ້ ໃຊ້ມາທັງສາມໃບນີ້ກໍແລ່ນດີຄູ່ໃບເນາະ ກໍຄືວິ່ງດີ ວິ່ງດີຄູ່ໃບ ທຸກໃບເນາະ ວິ່ງດີເບິດທຸກໃບເນາະ. ອັນນີ້ເຮົາກໍບໍ່ອັນນັ້ນຫຼາຍເນາະ ໂອເຄ. ຄລິບນີ້ເຮົາວິ່ງຫຼາຍເນາະ ມາຣີວິວສຽງທໍ່ໃຫ້ເບິ່ງຊື່ໆເນາະ ຜິດພາດປະການໃດກໍຂໍໂທດຂໍອະໄພນຳເນາະ ເຮົາກໍບໍ່ຮູ້ປານໃດເນາະ ບໍ່ຮູ້ເລື່ອງແບບເຂົາເຈົ້າເຮັດຈັ່ງໃດແດ່ທາງໃນມັນເນາະ ເຮົາກໍບໍ່ຮູ້ປານໃດເນາະ. ຄລິບນີ້ກໍປະມານນີ້ແຫຼະ ບໍ່ມີຫຍັງຫຼາຍ ໂອເຄ. ສຳລັບຄລິບນີ້ກໍບໍ່ມີຫຍັງຫຼາຍເນາະ ດຽວເຈີກັນໃໝ່ຄລິບໜ້າເນາະ. ສຳລັບຄລິບນີ້ກໍຂໍລາໄປກ່ອນ ບາຍບາຍ let's go ບາຍ.